መጽሐፈ ሕጹጻን ካልእ ምዕራፍ 12። ወኮነ እምድኅረ ጸንዐት መንግሥቱ ለሮብዓም ወተጣጥዐ ሎቱ ረስዐ ትእዛዘ እግዚአብሔር ወኵሉ እስራኤል ምስሌሁ። ወኮነ በኃምስ ዓመተ መንግሥቱ ለሮብዓም መጽአ ሱስቀም ንጉሠ ግብፅ ውስተ ኢየሩሳሌም እስመ አበሱ ቅድመ እግዚአብሔር በ1200 ሰረገላ ወበ6000 አፍራስ ወአልቦሙ ኍልቍ ለዘመጽኡ ምስሌሁ እምብሔረ ግብፅ ወእምበሐውርተ ልብያስ ወሞጣግልያን ወሰብአ ኢትዮጵያ። ወአኀዝዎን ለአህጉር ጽኑዓት እለ ሀለዋ ውስተ ይሁዳ ወበጽሑ እስከ ኢየሩሳሌም። ወመጽአ ሰማእያስ ነቢይ ኀበ ሮብዓም ንጉሥ ወኀበ መላእክተ ይሁዳ እለ ጉቡኣን ውስተ ኢየሩሳሌም እምገጸ ሱስቀም ንጉሠ ግብፅ ወይቤሎሙ፦ ከመዝ ይቤ እግዚአብሔር አንትሙኒ ኀደግሙኒ ወአነኒ ኀደጉክሙ ውስተ እዴሁ ለሱስቀም ንጉሠ ግብፅ። ወኀፍሩ መላእክተ እስራኤል ወንጉሦሙ ወይቤሉ ጻድቅ እግዚአብሔር። ወሶበ ርእየ እግዚአብሔር ከመ ተመይጡ ወነስሑ ወኮነ ቃለ እግዚአብሔር ኀበ ሰማእያስ ነቢይ እንዘ ይብል፦ እመ ተመይጡ ኢየኀልቆሙ ወእሁቦሙ ሣኅተ ንስቲተ ለመድኃኒት ወኢያንጠበጥብ መዓትየ ላዕለ ኢየሩሳሌም ከመ ይኩኑኒ አግብርተ ወያእምሩ ቅኔየ ወቅኔ ነገሥተ ምድር። ወዐርገ ሱስቀም ንጉሠ ግብፅ ላዕለ ኢየሩሳሌም ወነሥአ መዛግብተ ዘሀሎ ውስተ ቤተ እግዚአብሔር ወመዛግብተ ዘሀሎ ውስተ ቤተ ንጉሥ ወነሥአ ኵሎ ወላትወ ወርቅ እለ ገብረ ሰሎሞን ወገብረ ሮብዓም ህየንቴሆሙ ወላትወ ብርት። ወሤመ ላዕሌሆሙ ሮብዓም ንጉሥ መላእክተ እለ ይቀውሙ ወየዐቅቡ አናቅጸ ንጉሥ። ወኮነ አመ ቦአ ንጉሥ ውስተ ቤተ እግዚአብሔር ይበውኡ ምስሌሁ መላእክት እለ ይቀውሙ ወየዐቅቡ አናቅጸ ንጉሥ። ወሶበ ተመይጠ ርሕቀ እምኔሁ መዓተ እግዚአብሔር ወኢያኅለቆሙ ለዝሉፉ እስመ ውስተ ይሁዳ ተረክበ ቃል ሠናይ። ወጸንዐ ሮብዓም በኢየሩሳሌም ወነግሠ እንዘ ወልደ 41 ዓመት ውእቱ ሮብዓም አመ አንገሥዎ ወ17 ዓመተ ነግሠ በኢየሩሳሌም ውስተ ሀገር እንተ ኀረያ እግዚአብሔር ወተሰምየ ስሙ በህየ እምኵሉ ነገደ እስራኤል። ወስማ ለእሙ ንዑማ አሞናዊት። ወገብረ እኪተ ወኢያርትዐ ልቦ ከመ ይኅሥሦ ለእግዚአብሔር። ወቃላተ ሮብዓምኒ ቀደምት ወደኃርት አኮኑ ጽሑፋት እማንቱ በቃላተ ሰማእያስ ነቢይ ወዑዳ ዘይሬኢ ኵሎ ምግባሮ። ወይትቃተሎ ሮብዓም ለኢዮርብዓም በኵሉ መዋዕል። ወኖመ ሮብዓም ወተቀብረ ምስለ አበዊሁ ውስተ ሀገረ ዳዊት ወነግሠ አብያ ወልዱ እምድኅሬሁ።